በስመ አብ ወወልድ ወመንፈስ ቅዱስ አሐዱ አምላክ። ወንጌል ዘዮሐንስ ምዕራፍ 1። ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ቀዳሚሁ ቃል ውእቱ ወውእቱ ቃል ኀበ እግዚአብሔር ውእቱ ወእግዚአብሔር ውእቱ ቃል። ወዝንቱ ቀዳሚሁ እምቀዲሙ ኀበ እግዚአብሔር ውእቱ። ወኵሉ ቦቱ ኮነ ወዘእንበሌሁሰ አልቦ ዘኮነ ወኢምንትኒ ዘኮነ ወዘሂ ኮነ በእንቲአሁ። ቦቱ ሕይወት ውእቱ ወሕይወትሰ ብርሃን ለእጓለ እመሕያው ውእቱ። ወብርሃንሰ ዘውስተ ጽልመት ያበርህ ወያርኢ ወጽልመትኒ ኢረከቦ ወኢቀረቦ። ሀሎ አሐዱ ብእሲ ዘተፈነወ እምኀበ እግዚአብሔር ስሙ ዮሐንስ። ወውእቱ መጽአ ሰማዕተ ይኩን በእንተ ብርሃን ከመ ኵሉ ይእመን ቦቱ። ወለሊሁሰ ኢኮነ ብርሃን ዳእሙ ሰማዕተ ይኩን በእንተ ብርሃን። ወብርሃነ ጽድቅሰ ዘያበርህ ለኵሉ ሰብእ ዘመጽአ ውስተ ዓለም። ወውስተ ዓለም ሀሎ ወዓለምሰ ቦቱ ኮነ ወዓለምሰ ኢያእመሮ። ውስተ ዚአሁ መጽአ ወእሊአሁሰ ኢተወከፍዎ። ወለእለሰ ተወከፍዎ ወሀቦሙ ሥልጣነ ውሉደ እግዚአብሔር ይኩኑ ለእለ አምኑ በስሙ እለ ኢኮኑ እምነ ዘሥጋ ወደም ወኢምሥምረተ ብእሲ ብእሲት አላ እምእግዚአብሔር ተወልዱ። ወውእቱ ቃል ሥጋ ኮነ ወኀደረ ላዕሌነ ወሶበ እምኔነ ወርኢነ ስብሐቲሁ ከመ ስብሐተ አሐዱ ዋሕድ ለአቡሁ ዘምሉእ ጸጋ ወጽድቅ ወሞገስ። ዮሐንስ ሰማዕተ በእንቲአሁ ከልሐ ወይቤ ዝውእቱ ዘይቤለክሙ አነ በእንቲአሁ ይመጽእ እምድኅሬየ ብእሲ ዘሀሎ እምቅድሜየ እስመ ውእቱ ቀደመኒ። እስመ እምትርፈ ዚአሁ ነሣእነ ንሕነ ኵልነ ጸጋ በዲበ ጸጋ። እስመ ኦሪት በሙሴ ተውህበት ለነ ጸጋሰ ወጽድቅ በኢየሱስ ክርስቶስ ኮነ ለነ። ዘእግዚአብሔርሰ አልቦ ዘርእዮ ግሙራ አላ ወልድ ዋሕድ ዘሀሎ ውስተ ሕፅነ አቡሁ ውእቱ ነገረነ። በእንተ ስምዑ ለዮሐንስ መጥምቅ። ወዝንቱ ውእቱ ስምዑ ለዮሐንስ ከመ አመ ለአኩ ኀቤሁ አይሁድ እምኢየሩሳሌም ካህናት ወሌዋውያን ከመ ይስአልዎ ወይቤልዎ መኑ አንተ። ወአምነ ወኢክሕደ ከመ ኢኮነ ውእቱ ክርስቶስሃ። ወይቤልዎ መኑ አንተ ኤልያስኑ አንተ ወይቤ ኢኮንኩ። ወይቤልዎ ነቢይኑ አንተ ወይቤ አልቦ። ወይቤልዎ መኑመ አንተ እንከ ከመ ናየድዖሙ ወናጠይቆሙ ለእለ ለአኩነ ወፈነዉነ መነ ትብል ርእሰከ። ወይቤ አንሰ ቃለ ዐዋዲ ዘይሰብክ በገዳም ወይጽውዓ ፍኖቶ ለእግዚአብሔር በከመ ይቤ ኢሳይያስ ነቢይ። ወእለሰ ተፈነዉ እምፈሪሳውያን እሙንቱ። ወተሳአልዎ ወይቤልዎ በእፎ እንከ ታጠምቅ ለእመ ኢኮንከ ክርስቶስሃ ወኢኤልያስሃ ወኢነቢየ። ወአውሥአ ዮሐንስ ወይቤሎሙ አንሰ አጠምቀክሙ በማይ ወማእከሌክሙ ሀሎ ይቀውም ዘኢተአምርዎ አንትሙ ዘይመጽእ እምድኅሬየ ውእቱ ዘሀሎ እምቅድሜየ ዘኢይደልወኒ እፍታሕ ቶታነ አሣእኒሁ እምእገሪሁ ወውእቱ ያጠምቀክሙ በመንፈስ ቅዱስ ወእሳት። ወከመዝ ኮነ በቢታንያ በቤተ ራባ በማዕዶተ ዮርዳኖስ በኀበ ሀሎ ዮሐንስ ያጠምቅ። ወአመ ሳኒታ ርእዮ ለዮሐንስ እግዚእ ኢየሱስ እንዘ ይመጽእ ኀቤሁ ወይቤ ነዋ በግዑ ለእግዚአብሔር ዘያአትት ወያስተስሪ ኃጢአተ ዓለም። ዝንቱ ውእቱ ዘይቤለክሙ አነ በእንቲአሁ ይመጽእ እምድኅሬየ ብእሲ ዘሀሎ እምቅድሜየ እስመ እምቅድሜየ ውእቱ ኮነ። ወአንሰ ኢያአምሮ ዳእሙ ከመ ያእምርዎ እስራኤል በእንተዝ መጻእኩ አነ ከመ አጥምቅ በማይ። ወነገረ ስሞ ዮሐንስ ወይቤ ርኢኩ መንፈሰ ቅዱስ እንዘ ይወርድ እምሰማይ ከመ እንተ ርግብ ወይነብር ዲቤሁ። ወአንሰ ኢያአምሮ ወባሕቱ ዘፈነወኒ ከመ አጠምቅ በማይ ውእቱ ይቤለኒ ዲበ ዘርኢከ ይወርድ መንፈስ ቅዱስ ወይነብር ዲቤሁ ውእቱኬ ዘያጠምቅ በመንፈስ ቅዱስ። ወለሊየ ርኢኩ ወአነ ሰማዕቱ ከመ ዝንቱ ውእቱ ወልዱ ለእግዚአብሔር። በእንተ ቀዳማውያን አርድእት ኢየሱስ። ወበሳኒታ ካዕበ እንዘ ይቀውም ዮሐንስ ወክልኤቱ እምአርዳኢሁ ርእዮ ለእግዚእ ኢየሱስ እንዘ የሐውር ወይቤ ነዋ በግዑ ለእግዚአብሔር ዘያአትት ወያስተስሪ ኃጢአተ ዓለም። ወሰምዕዎ ክልኤሆሙ አርዳኢሁ እንዘ ይብል ከመዝ ወተለውዎ ለእግዚእ ኢየሱስ። ወተመይጦ እግዚእ ኢየሱስ ርእዮሙ እንዘ ይተልውዎ ወይቤሎሙ ምንተ ተኀሥሡ። ወይቤልዎ ረቢ ዘበትርጓሜሁ ሊቅ ብሂል አይቴ ተኀድር። ወይቤሎሙ ንዑ ትርአዩ ኀበ አኀድር። ወሖሩ ወርእዩ ኀበ የኀድር ወወዐሉ ኀቤሁ ይእተ ዕለተ እስከ 10 ሰዓት። ወአሐዱ ውእቱ እንድርያስ እኁሁ ለስምዖን ጴጥሮስ እምክልኤቱ እለ ሰምዑ በኀበ ዮሐንስ ወተለውዎ ለእግዚእ ኢየሱስ። ወለሊሁ አቅደመ ርኅበ አቡሁ ስምዖንሃ ወይቤሎ ረከብናሁ ለመሲሐስ ዘበትርጓሜሁ ይብልዎ ክርስቶስ። ወውእቱ ወሰዶ ኀበ እግዚእ ኢየሱስ። ወሶበ ርእዮ እግዚእ ኢየሱስ ይቤ አንተኑ ስምዖን ወልደ ዮና አንተኬ ትሰመይ ኬፋ ዘበትርጓሜሁ ጴጥሮስ። ወበሳኒታ ፈቀደ ይሑር ገሊላ ወረከቦ እግዚእ ኢየሱስ ለፊልጶስ ወይቤሎ ትለወኒ። ወውእቱሰ ፊልጶስ ዘቤተ ሳይዳ እምሀገረ እንድርያስ ወጴጥሮስ። ወረከቦ ፊልጶስ ለናትናኤል ወይቤሎ ረከብናሁ ለኢየሱስ ወልደ ዮሴፍ ዘእምናዝሬት ጸሐፈ ሙሴ ውስተ ኦሪት ወነቢያትኒ ተነበዩ በእንቲአሁ። ወይቤሎ ናትናኤል ቦኑ ይትከሀል እምናዝሬት ከመ ይፃእ ብእሲ ኄር። ወይቤሎ ፊልጶስ ነዓ ትርአይ። ወሶበ ርእዮ እግዚእ ኢየሱስ ለናትናኤል እንዘ ይመጽእ ኀቤሁ ይቤ በእንቲአሁ ነዋ ዘበአማን እስራኤላዊ ዘአልቦ ጽልሑት ውስተ ልቡ። ወይቤሎ ናትናኤል በአይቴ ተአምረኒ። ወአውሥአ እግዚእ ኢየሱስ ወይቤሎ እምቅድመ ይጼውዐከ ፊልጶስ ርኢኩከ በታሕተ ዕፀ በለስ። ወአውሥአ ናትናኤል ወይቤሎ ረቢ አማን አንተ ውእቱ ወልደ እግዚአብሔር ወንጉሠ እስራኤል አንተ። ወአውሥአ እግዚእ ኢየሱስ ወይቤሎ እስመ እመ እቤለከሁ ርኢኩከ በታሕተ ዕፀ በለስ ተአምን፤ እምይእዜሰ ዘየዐቢ እምዝ ትሬኢ። ወይቤሎሙ አማን አማን እብለክሙ እምይእዜሰ ትሬእዩ እንዘ ይትረኀዋ ሰማያት ወመላእክተ እግዚአብሔር እንዘ የዐርጉ ወይወርዱ ኀበ እጓለ እመሕያው። ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም።